ກໍໂມທະນາບຸນນຳ ເຮັດຄ່ອຍຝຶກຄ່ອຍຫັດໄປ ເພາະວ່າພຸດທະສາສະໜານີ້ເພິ່ນສອນໃຫ້ເຮົາບໍ່ໃຫ້ໜີຈາກທຸກເດ້. ເພິ່ນສອນໃຫ້ເຮົາຮູ້ເລື່ອງມັນ ໃຫ້ຮູ້ເລື່ອງ ໃຫ້ຮູ້ຈັກຊີວິດຂຶ້ນນັ້ນລະ. ເພິ່ນບໍ່ໄດ້ສອນທຸກເລື່ອງເດ້ໂຕ ພະພຸດທະສາສະໜານີ້ ໃຫ້ຮູ້ຈັກຕົວເອງຂຶ້ນ ເພື່ອຊິນຳໄປສູ່ການຮຽນຮູ້ໃນເລື່ອງຂອງເລື່ອງອະນັດຕາ. ຕອນແລກເພິ່ນໃຫ້ຮຽນຕົນຊະກ່ອນ ຕົນແລເປັນທີ່ເພິ່ງຂອງຕົນ ຕົນໂດຍບໍ່ມີຕົນ ບາດນີ້ຈັ່ງຊິຮູ້ຈັກເດ້. ຄ່ອຍຮຽນໄປເທື່ອລະສະເຕັບ. ຄັນເຮົາບໍ່ຮຽນບໍ່ຮູ້ບໍ່ເຂົ້າ ມັນກໍບໍ່ໄປໃສເດ້. ເພາະວ່າພຸດທະສາສະໜາມັນບໍ່ແມ່ນພິທີກຳເດ້. ແລ້ວກໍບໍ່ແມ່ນວ່າເພິ່ນສອນເລື່ອງທຸກນີ້ ບໍ່ແມ່ນເຮັດໃຫ້ເຮົາທໍ້ແທ້ເດ້ ບໍ່ໃຫ້ເຮົາໝົ່ນໝອງຈິດໃຈເດ້ ບໍ່ໃຫ້ເຮົາແລ່ນໜີຈາກທຸກ. ຄັນວ່າທຸກນີ້ ເພິ່ນໃຫ້ເຮົາກຳນົດຮູ້ ໃຫ້ຮູ້ຈັກເລື່ອງ ພາສາຜູ້ເຖົ້າເກົ່າບ້ານເຮົາວ່າ ໃຫ້ຮູ້ຈັກອີ່ຫຍັງເປັນອີ່ຫຍັງແໝ. ສ່ວນໃຫຍ່ເຮົາບໍ່ໃຄ່ກຳນົດຮູ້ວ່າອີ່ຫຍັງເປັນອີ່ຫຍັງນັ້ນລະ ມັນກໍເລີຍພ່ານພຽນໄປ. ເພາະວ່າເຮົາຕ້ອງຍອມຮັບຄວາມເປັນຈິງເດ້. ບາງທີເຮົາກໍໄປຝືນ ໄປບັງຄັບນັ້ນລະ ຢາກໃຫ້ມັນນັ້ນເປັດເປັນໄກ່ ຫຼືວ່າຢາກໃຫ້ເປັນໝາເປັນແມວຈັ່ງຊັ້ນນະ ໄປກຸມຢູ່ພໍປານນັ້ນ. ຄັນໄປກຸມມັນກໍທຸກ ຕອນນັ້ນມັນບໍ່ເປັນ ຄືຍັງເປັນເນຍເດັກນ້ອຍແຫຼະ ຢາກໃຫ້ມັນຢູ່ຊື່ໆ ມັນເປັນໄປບໍ່ໄດ້ເດ້. ທຳມະຊາດຂອງເດັກນ້ອຍມັນເປັນຈັ່ງຊັ້ນເດ້ ຢູ່ຕາມອາລົມ. ເຮົາກໍຕ້ອງເບິ່ງ ເຮົາກໍເຄີຍເປັນເດັກນ້ອຍຄືກັນ ເຮົາກໍຕ້ອງເບິ່ງແຄ່ຫຼຽວເບິ່ງມັນຊື່ໆ ບາງທີກໍເຮັດໄປຕາມເລື່ອງຕາມລາວເຂົານັ້ນລະ. ສອນນັ້ນລະ ຂັ້ນແລກເພິ່ນກໍຄືສອນໃຫ້ເຮົາຮູ້ຈັກທຸກນັ້ນລະ ສອນບໍ່ໃຫ້ໜີທຸກ ໃຫ້ປະເຊີນໜ້າກັບມັນ ຮູ້ຈັກດັບທຸກ ໃຫ້ລໍເວລາ. ຄັນດັບບໍ່ໄດ້ ໃຫ້ຮູ້ເລື່ອງຂອງມັນແລ້ວ ດຽວມັນຊິດັບຂອງມັນເອງ ມັນຊິເກີດ ມັນຊິດັບຂອງມັນເອງ. ເຮົາຈຶ່ງບໍ່ໃຫ້ໜີ ໃຫ້ເຂົ້າໃຈ ໃຫ້ເບິ່ງ ເພາະວ່າທຸກນີ້ມັນເປັນສິ່ງທີ່ເກີດຂຶ້ນແລ້ວຕັ້ງຢູ່ແລ້ວດັບໄປ. ຄຳວ່ານິໂລດ ເຮົາກໍຈັ່ງຊິເຫັນຄຳວ່າດັບທຸກ. ຄັນມັນເປັນທຸກຍາມໃດ ມັນກໍສະແດງວ່າເຫດສະມຸໄທມັນມາ ເຮົາເຮັດທາງມັນບໍ່ຖືກ ການກະທຳຂອງເຮົານຳພາໄປຊຶ່ງຄວາມທຸກນັ້ນນະ ມັນຈະບີບຄັ້ນເຮົາ ບີບຄັ້ນເຮັດໃຫ້ເຮົາອຸກອັ່ງທັງອາຍາ ແລ້ວບໍ່ເປັນຕາຢູ່. ການສອນນີ້ ເພາະວ່າເພິ່ນໄດ້ສອນໄວ້ວ່າ ບໍ່ໄດ້ສອນທຸກຢ່າງ. ຄືເພິ່ນປຽບໄວ້ຄ້າຍໆກັບໃບປະດູ່ນີ້ ໃບປະດູ່ລາຍນີ້ ເພິ່ນບອກວ່າ ໃບປະດູ່ ຫຼືວ່າໃບໄມ້ໃນປ່າໃນໂຄກມັນນີ້ຫຼາຍເດ້ ແຕ່ວ່າທີ່ເພິ່ນຫຍິບເອົາມາສອນເຮົານີ້ ແຄ່ກຳມືດຽວ. ແຕ່ຂະໜາດວ່າ 84,000 ທຳມະຂັນນີ້ ເພິ່ນກໍບໍ່ໃຫ້ເອົາທັງໝົດເດ້ ໃຫ້ຮຽນຮູ້. ແຕ່ວ່າຄັນເຮົາບໍ່ສະຫຼາດບໍ່ຫຍັງ ເຮົາກໍເອົາເທົ່າທີ່ເຮົາຮູ້ຈັກ ຮູ້ຈັກເລື່ອງຫຍັງກໍເອົາເລື່ອງນັ້ນລະມາແກ້ເຮົາ. ຈັ່ງຄວາມພາກພຽນຈັ່ງຊີ້ ຄວາມວິລິຍະຈັ່ງຊີ້ ກໍຕ້ອງເອົາມາຕໍ່ສູ້ກັບຈິດກັບໃຈ ສູ້ມັນຊະນະໃຈເຈົ້າຂອງເດ້. ຄືທານນີ້ແໝໂຕ ເຫັນບໍ່? ຄຳວ່າເສຍສະຫຼະ ການທານ ການເສຍສະຫຼະໃຫ້ ແມ້ແຕ່ໃຫ້ອະໄພ ການທານສະຫຼະສິ່ງຂອງນີ້ ເຮົາມາຈັງຫັນຈັງຫຍັງນີ້ ຕ້ອງຮູ້ຈັກແບ່ງປັນ ໃຫ້ເສຍສະຫຼະ ເສຍສະຫຼະແມ້ແຕ່ ຈັ່ງຍ້າຍມາຈັ່ງຊີ້ ເສຍສະຫຼະແມ້ແຕ່ເວລາ ເຫັນບໍ່? ເຮົາໄດ້ມາຮຽນຮູ້ ໄດ້ມາເຂົ້າໃຈໃນຊີວິດຂອງມັນ ສິ່ງທີ່ເຮົາ ເພິ່ນວ່າໃນກຳມືໜຶ່ງ ເຮົາຊິໄດ້ເຂົ້າໃຈຊີວິດ. ຄັນເຮົາເຂົ້າໃຈແລ້ວ ມັນຊິບໍ່ຫຼາຍເດ້ບາດນີ້. ສິ່ງທີ່ເຮົາຈຳເປັນກັບຊີວິດຈິງໆ ມັນບໍ່ໄດ້ຫຼາຍ. ຄືຈັ່ງພາສວດອີ່ຫຍັງອະ ສວດປັດໄຈສີ່ຢ່າງອະ ມີຫຍັງແດ່ປັດໄຈສີ່ຢ່າງ? ກໍມີຕັ້ງແຕ່ເຄື່ອງນຸ່ງຫົ່ມ, ອາຫານ, ການຢູ່ການກິນ, ທີ່ຢູ່ອາໄສ ແລ້ວກໍຢາຮັກສາໂລກ. ນັ້ນລະ ມັນຈຳເປັນ. ບາດນີ້ຈິດໃຈຂອງເຮົາ ບາດນີ້ຈິດໃຈຂອງເຮົາກໍຕ້ອງການອາຫານຄືກັນ. ເພິ່ນເອີ້ນລວມໆກັນວ່າເປັນບຸນ ຫຼືມັນບໍ່ແມ່ນ? ແຕ່ວ່າຄັນນັ້ນມັນເອີ້ນວ່າປີຕິກັບສຸກນັ້ນລະ. ນັ້ນລະຄືອາຫານຂອງໃຈ ມັນໄດ້ສ້າງຄວາມພໍໃຈກັບເຮົາ. ໂລກໃບນີ້ມັນເປັນຕາຢູ່ ຄົນຈັ່ງອາຍຸຍືນໄດ້ເດ້ ມັນຈັ່ງຕໍ່ໄຂອາຍຸໄດ້ເດ້. ຄັນບໍ່ພໍໃຈຈັກໜ້ອຍກໍຜູກຄໍຕາຍ ວ່າຊັ້ນ ກໍອຸກອັ່ງທັງອາຍາ ມັນບໍ່ເປັນຕາຢູ່. ເພິ່ນຈັ່ງໃຫ້ມາສ້າງໂຮງເຮືອນໃຫ້ເຮົາຢູ່ ເຮັດໃຫ້ເສນາສະນະນີ້ ສ້າງໂຮງເຮືອນກໍຄືມາເບິ່ງລົມຫາຍໃຈໃຫ້ມີສະຕິຢູ່. ກະຊັ້ນຈິດໃຈມັນບໍ່ມີບ້ານຢູ່ ມັນຈຶ່ງໜີອອກໄປນອກເລື່ອງ ນັ່ງຢູ່ຊື່ ເຂົາໄປກໍເລື່ອງຂອງເຂົາ ເຮົາຍັງໄປນຳຂ້າເຂົາ ໄລ່ຂ້າເຂົາ ເສຍເຂົາໄປຕັ້ງໄກແລ້ວ. ມັນຮຽນຮູ້ໃຫ້ມັນຮູ້ຈັກຊີວິດຊື່ໆດອກ ຮູ້ຈັກສອນໃຫ້ຮູ້ຈັກໂຕເອງຫຼາຍຂຶ້ນ. ເພິ່ນສອນເລື່ອງສະຕິປັດຖານ ເລື່ອງກາຍເລື່ອງໃຈເຮົານີ້ແຫຼະ ມັນບໍ່ນອກເໜືອຈາກກາຍກັບໃຈດອກ ກໍມາຮຽນຮູ້ ດຽວເຮົາກໍກຳນົດຮູ້ເລື່ອງຂອງມັນ ຮູ້ຈັກຕົນເອງຂຶ້ນ ບໍ່ຮູ້ຈັກຫຍັງ ຮູ້ຈັກໃຊ້ຊີວິດມັນເປັນແນວໃດ ມາເປັນໄດ້ ຮູ້ຈັກເທົ່າທັນຕໍ່ຄວາມເປັນໂລກນັ້ນລະ ໂລກຂອງອາລົມຂອງເຈົ້າຂອງນັ້ນລະ ນັ້ນມັນກໍຊິໄປໄດ້ງ່າຍ. ອະນຸໂມທະນາບຸນ ໃຫ້ຂໍ້ຄິດມື້ລະເລັກມື້ລະໜ້ອຍ ໃຫ້ພໍໄດ້ເຕືອນສະຕິກັນ ການຢູ່ຮ່ວມກັນ ພໍໄດ້ຮູ້ຈັກຕົວຕົນຂອງເຮົານີ້ລະ. ເອົາ ອະນຸໂມທະນາບຸນ ມີນ້ຳກໍເອົານ້ຳມາກວດນ້ຳຮັບພອນ.